ଆସନ୍, ମୁଇଁ ଆପଣମାନକେ ଗୁଟେ ରୋଚକ ତଥ୍ୟ କହି ଦଉଛେଁ। ଆମର୍ ଭାରତୀୟ ସମ୍ବିଧାନର ପ୍ରାରମ୍ଭିକ ଡ୍ରାଫ୍ଟିଂ କମିଟିର ସଦସ୍ୟମାନଙ୍କର ସଂଖ୍ୟା 389 ବା 389 ଥିଲା। ଦେଶର ବିଭାଜନ ପରେ ସେଟା ସଂଖ୍ୟା ଖସି ଆସିକରି 299 ମେମ୍ବର ରହିଲେ। 299 ମେମ୍ବର ରହିକିନା ବି ଯେତେବେଲେ ଆମର ସମ୍ବିଧାନ ବନେଇକିନା ତୟାର ହେଇଗଲା, ସେତ୍କି ବେଲେ 284 ଜଣଙ୍କର ଏକା ହସ୍ତାକ୍ଷର ହେଇଛେ ଆମର୍ ଅରିଜିନାଲ ସମ୍ବିଧାନ ନେ। ଆରୁ ସେନେ ଡ୍ରାଫ୍ଟିଂ କମିଟିର ଚେୟାରପର୍ସନ ଡକ୍ଟର ବି ଆର୍ ଅମ୍ବେଦକର। ଆର୍ ଗୁଟେ କଥା ବି ମୁଇଁ ଆପଣମାନକେ କହି ଦଉଛେଁ ଯେ ଡ୍ରାଫ୍ଟିଂ କମିଟିର ଗୁଟେ ସାତ ଜଣିଆ କୋର୍ ମେମ୍ବର, ସାତ ଜଣିଆ କୋର୍ ମେମ୍ବର ଭିତରେ ବି ସେନେ ବି ଏନ୍ ରାଓ ବୋଲିକିନା ଏବେ ଯେନ୍ ଦୁଷ୍ପ୍ରଚାର କରାଯାଉଛି କିଛି ଲୋକଙ୍କର ଦ୍ୱାରା ଯେ ବାବା ସାହେବ ଅମ୍ବେଦକର ସମ୍ବିଧାନକେ ନାଇଁ ଲେଖି ବି ଏନ୍ ରାଓ ଲେଖିଛନ୍ ବୋଲିକିନା ଦାବା କରାଯାଉଛେ। ସେ ସାତ ଜଣିଆ ମେମ୍ବର ମାନଙ୍କର ଭିତରେ ବି ସେ ବି ଏନ୍ ରାଓ, ତାଙ୍କର ନାଁ ନାଇଁ ନା। ବୋଲେ କେନ୍ତା ଦୁଷ୍ପ୍ରଚାର କରାଯାଉଛେ, ଆମର ସମ୍ବିଧାନକେ ତୋଡ଼ ମରୋଡ଼ କରିକିନା ଏକଦମ ଖତମ କରିଦେବାର କୂଟ ଚକ୍ରାନ୍ତ ଚାଲିଛେ ମୋର ସାଥୀ ମାନେ। ଆପଣମାନେ ସଜାଗ ହୁଅନ୍। ଆପଣମାନକେ ସତର୍କ କରିଦେବାକେ ଚାହୁଁଛେଁ। ଏନ୍ତି ଲୋକମାନେ କଲା କୋଟ୍ ପିନ୍ଧିକରି ନିଜକେ ଓକିଲାତି ବୋଲେଇ ହେବାର ଲୋକମାନେ ହିଁ ଲୋକକେ ଭ୍ରାନ୍ତ କରୁଛନ୍। ଇ ବି ଏନ୍ ରାଓ କିଏ, ଆଜି ପର୍ଯ୍ୟନ୍ତ ମୁଇଁ ନେଇ ଶୁଣିଥାଇ। ହୁଏତ ସେ 299 ମେମ୍ବର ମାନେ ଯେନ୍ ଅଛନ୍ ନାଇଁ କେଁ, ସେ ଭିତରେ ରହିପାରନ୍, କିନ୍ତୁ ଡକ୍ଟର ବି ଆର୍ ଅମ୍ବେଦକର ହିଁ କ୍ୟାପ୍ଟେନ ଥିଲେ, ଆର୍ ସେ ହିଁ ଆମର ଭାରତୀୟ ସମ୍ବିଧାନର ଜନକ। ଜୟ ହିନ୍ଦ, ଜୟ ଭୀମ, ଜୟ ସମ୍ବିଧାନ।